ହେଟା ହଉ ଯେ। ନା ରେ, ଗୁଜା ସେ ଚୋରଗାର, ସେ ରୋଇକେ ବାଘ ଧରେ, ଖାଲେ ଯିବ ଯେ, ନାଲେ ଯିବ ଯେ, ତମକୁ ବାଘ ନାଇଁ ଧରବାର କି ଛେଲ୍ ପେଟ ନାଇଁ ଧରବାର କା? ପିଲା, ହଁ ପିଲା। ଆମର କୁବି ବାରିଆର ଅଛେ ବୋଲଛୁ। ତୋର କୁବି ବାର ବୋଲଛୁ? ହାଏ। ମୋର ମୂଲା ବାର ପର୍ଛା କରିନେଲା ନ। ହଁ। ହଁ। ବାପରେ, କେନର ଚୁନ୍ନି ଆଇବ ପଟେ? ଏ ବୁଆ, ମୋର ଘର ଭୁସଲି ଗଲା। ଇଟା ସିମାଲୁ ପଲେଇ ଯାଇଥିଲା। ଡେଙ୍ଗ ଭୁସଲି ଗଲା ରେ, ଡେଙ୍ଗ ଭୁସଲି ଗଲା। ଗଲା। କେନ୍ତା ଭିଜିଲା ନ ଦେଖୁଛ ମୋର ଘର ଇଟା। ଏ ମାଇ, ତୁମର ମଜା ବୁଝି ଦୋର, ଦୋର ପାନି। ସଖା। ଗଲା। ଚାଲ, ଚାଲ, ଆଗେ ଟିକେ ଦେଖମା ଆସ। ଦେଖମା ଚାଲ। ହାହାକାର ଗାଏ ଯେ ବାବୁରେ। ପିଲା। ଓ। ଚୁନି କେନ ଗଲା ବୋଲଛେ? ଠିକ୍ ଜାନିଛି ରେ ବାବୁ, ଚାଲ ତ ଆଗକେ ଦେଖମା। ଆଗକେ ଦେଖି ଆସମା ଆଗକେ। ବାବୁରେ ଦେଖ, ଇଟା ହଉଛେ ଚୁନି ଛଡ଼ା। ସଖା, କାଁ ହେଲା ଯେ ଆମକୁ ସବୁ ଯୋଗ? କିଏ ରେ ବାବୁ ତୁଇ? ଆମେ? କିଏ, କଣ ହେ? ଏଇଟା ତମର ମାସି ବାଗି ଲାଗୁଛି। ଇଟା ତୋର ମାଉସୀ ହେ। ହଇ। ଏ ବଟର। ଆଗୋ ମାସି। କେନ୍ତା ବୋ? କାଁ ହେଲା ଯେ ସବୁଛୁ? କିଏ ରେ ବା? ତମର ମଶା ପୁଅ? ଲଜ୍ଜା ନାଇଁ, ମଶା ପୁଅ ବୋଲିଆ ଯେ ସକାଳ ଧର ମୁଁ କାହାକେ ବେହା ଭାବୁଛ? କଣ ପାଇଁ ଲଜ୍ଜା ଲାଗିବ? କଣ ପାଇଁ? ହଁ। ମତେ ବି ଆସିଲେ ଧମକି ଧନ୍ଦା କହିବୁ ନା ମୋ ସହିତ। ଆଗୋ ମାସି। କଣଟା ହେଲା? କାଁ ହେଲା ଯେ ସବୁଛ? ମୁଇଁ ତମର ମଶା ପୁଅ ଡାକୁଥିନି। ଏ, ରାତ ବେଲି ଆସିକରି ମଶା ପୁଅ ବୋଲଛେ। ଇଆଡ଼କେ ଆସ କହେମି, ଆସ। ତତେ ଇଆଡ଼କେ ଆସ। ଶରମ ନାଇଁ କାଁ ରେ ବେଟା? ହାଁ? ଇଆଡ଼କେ ଆସ, ତୁମର ପରିଚୟ ଟିକେ ଦେମି। ଏ ବାବା, ଏ ମା, ହେଟା ଯେ ନାଇଁ ଖୁଜା। ହାଡ଼କେ ନେଇ ଯିବ। ହଁ, ଆଗୋ ମାସି। ମାସି ଗୋ, କେନ୍ଟା ହେଲା? ମୁଇଁ ଗୋପପୁର ଆସିଛି ଗୋ। ମତେ ମାଉସୀ ବୋଲବାଟା ପହଲା ବନ୍ଦ କର ତ, ମୁଇଁ କେନ୍ ଆଡ଼ୁ ତୋର ମାଉସୀଟା ହେନି ଏଇଟା? ଆଁ? କେନ୍ ଆଡ଼ୁ ମାଉସୀ ହେନି? ବାବୁରେ, ହଁ ପିଲା। ମୋର ମାସି ନାଇଁ ଚିହ୍ନବାର, ମୁଇଁ ମାସି ବୋଲିକି ଡାକ ଦେ। ଏଇଟା ତୋର ମାଉସୀ ହେ। ହଏ। ମତେ କାଁ ବୋଲବୁ ରେ ଭକୁଆ? ତତେ ଫେର କାଁ ବୋଲତି? ମତେ ମଉସା ବୋଲବୁ। ହଏ ରେ ରଖିଆ। ସକାଲୁ ନାଇଁ ଜିତେ। ସକାଲ ମଲା ଡେଣୋ ବୋଇଲା ନାଇଁ ଜିତେ। ହେ ମଲା ଡେଣୋ ବସେ। ହେ ମଲା ଡେଣୋ ଯେନେ ଜାବ ଧରବା ନାଇଁ କାଁ? ମଲା ଡେଣୋର ତ ବିଷ ନାଇଁ ନ। ଜାବ ଧଇଲେ କାଁଟା ହେବା? ତୋର ବୁଲଟ ବି ନାଇଁ ବାହାରେ ମାରୁ। ବୁଲଟ ନାଇଁ ବାହାରଲେ କାଁଟା ଅଛେ? ବିଷ ତ ନାଇଁ ନ। ଆଗୋ ମାସି। ସେ ଗାଁନ ବୋଲୁ ଯେ ଫେର ପଟେ ପଏଲା। ଇ ଗାଁନ ବୋଲା ମଉସା ବୋଲା ନାଇଁ ଜି ଦେଶୀ ନ ସକାଲ ପାଇଲା। କାଁଟା ଯେ? ହେଁ? କାଁଟା ଯେ? ମୋର ମଉସା ହମେ ବୋଲଛି। ହେନ୍ତା ବୋଲତା ହେ। ହଁ। सच में हो जाता है। ହେଁ? ମନ ପାଉଛେ ଭାଇ? ନି ମନ ପାବା? ବାପ ପିଲା କାଁ ହେଇଛେ? ମୁଇଁ ଏଡ଼କିରୁ ଏଡ଼କିଟାକେ ନିକଲେଇ ଦଉଛେ, ଆର୍ ଇତାକୁ ଏଡ଼କିରୁ ନି ଛାଡ଼ବାର୍ ତାଲ। ଏଡ଼କିରୁ ଏଡ଼କି ନିକଲେଇ ଦଉଛେ। ହଁ। ମୋରଟା ତ କେବେ ନି ନିକଲେଇ। ଇ ମୋର। ନି, ନି, ନି। ବ୍ରଶ ଖିଆ ନି ଛାଡ଼ବାର୍ ତାଲ। ଆଗୋ ମାସି। ମୁହଁ ଧୋଇବା ନି ତାଲ ଆର୍ ମନ ନି। ଇଟା କିଛି ଅସୁବିଧା ନାଇଁ ଗୋ, କିଛି ଅଭାବ ନାଇଁ କରନ୍। ତମକୁ ପୁରା ଖୁସିରେ ଘରେ ବସିକରି ଖୁଆବେ। ବସ୍ ଚାରଟା ଟ୍ରାକ୍ଟର ଚଲୁଛି। ହେଲା। ମଜୁର ଚୁର ଗୁଟେ କାଁ କାଁ କୁଚି ଦେଇଛେ କି ନା, ନା, ବାବୁ। ମୋର୍ ଟ୍ରାକ୍ଟର ଚାରଟା ଚଲୁଛି। ନା ରେ ବୁଆ, କାଲକୁଟ ଯୁଗିନୀ କୁଟ ଏଟା କାଣା କାଣା ପିନ୍ଧିଛୁ? କାଣା? କାଲକୁଟ ଯୁଗିନୀ କୁଟ। ମାନେ ସେ ଗଲେ ହେବାଟା ପିନ୍ଧିଛେ ପିଲା। ଆଗୋ ମାସି, କେତେ ଦୁଃଖର କଥା ଗୋ। କାଲି ମୋର୍ ବାପା ମା ମତେ କେତେ ମାର ଦେଲେ ଜାନିଛ? ମୋର୍ ମା ଯେତେ ବାର ସେତେ ମତେ ମାର ଦେଲା, ପିଟଲା ଯେ। ଏ ତୋର ମାଉସୀ ହେ। ହେ। ଆଗ ମତେ ଘା କର ତ। ମତେ ଘା, ପିଲାକେ ଘା। ପାପୁ, ପାପୁ। ଆରେ ମତେ ଘା, ଆରେ ମତେ ଘା। ଆଗୋ ମାସି, ତ ମୁଇଁ କାଲି ମୋର୍ ମା ପିଟଲେ ଯେ ମୋର୍ ମାମୁଁ ଘରକେ ଇଟା ପଲେଇ ଆଇଛେ। ମାସି, ମାସି, ହେତେ ବେଲୁ ମାସି, ମାସି କରୁଛି। ଚିହ୍ନି କେ ତମକୁ ଚିହ୍ନି ପାରନି ନା, ମୁଇଁ ନାଇଁ ଚିହ୍ନେ। କିଏ କହ ରେ ବାବୁ ତୁଇ? କେନ୍ତା କେ ଚିହ୍ନି ରେ ବା ତୁଇ? ହଏ ତ। କିଏ କହ ରେ ବୋଲୁଛନ୍ ମତେ? କେନ୍ତା କେ ଚିହ୍ନି ରେ ବୁଆ? କେନ୍ତା କି ଚିହ୍ନି? ହଏ। ଆରେ, ସେଇ ଗୋପପୁର ନନ୍ଦ ଯଶୋଦାଙ୍କର ପୁତ୍ର ହଉଛେ ଆମେ କୃଷ୍ଣ। ହଁ। ତେଣୁକରି ଆସିଛେ ମୋର ମାମୁଁ। ନନ୍ଦ ଯଶୋଦାଙ୍କର ପୁଅ। ହଁ। ଏଇଟା ସେ ନନ୍ଦ ରାଜାର ପୁଅ। ହଏ। ଓ, ସେ ଯଶୋଦା ରାଣୀ ତାର ପୁଅ। ଏ ଗାସା, ମୋର୍ ନାନୀକେ ଛୁତରା ବି ନାଇଁ କହେବୁ। ଯଶୋଦା ରାଣୀର ପୁଅ ବୋଇଲେ। ଏ ଗାସା, ରାନୀ, ରାଣୀ ନୁହେଁ ସେ। ଓ, ହଁ, ହେଟା, ହେଟା। ରାଣୀ ବୋଲି ଆଉ। ମୁଇଁ ହେଟା, ହେଟା, ମୋର୍ ନାନୀ। ଓହୋ। ଆଗୋ, ହେ ଯେ ନାଇଁ, ନାଇଁ, ନନ୍ଦ ରାଜାର ପୁଅ ବୋଲୁଛ। ହଁ। ଚିହ୍ନିଛ ଭଲ ତାକେ? ମଲା ରେ କଥା, ମୁଇଁ ଫେର୍ ଚିହ୍ନିଛେଁ କାଁ ବୋଲେ, ତମେ ଚିହ୍ନିଛ କାଁ, କାଁ ବୋଲଛ କେଁ? ହେତାର କନିଆ ଯେନ୍ଟା ମୋର ନାନୀ, ହେ ଯଶୋଦା ମୋର ନାନୀ, ଆମେ ତିନଟା ଭାଇ ବହେନ। କେନ୍ ମୋର କନିଆ? ଏକା ସା। କାଣା ବୋଇଲ? ତୋର କନିଆ ବଳିଆ। କନିଆ ବୋଇଲେ ଝିଅ ବହିନି। ଆମେ ତିନଟା ଭାଇ ବହେନ। ହଁ, ହଁ। କିଏ କିଏ ଗୋ? କିଏ କିଏ? ମୋର ଦଦା ଚନ୍ଦ୍ରସେନା। ହଁ। ମୋର ନାନୀ ଯଶୋଦା। ହଁ। ମୁଇଁ ଗୁଟେ ବାଡ଼ି କୁଟିଲା। ମଜାର ନାଁ ଜାନ ଧରିଲ କାଣା? ପିଲା। ଯଶୋଦା। କାଁ ବୋଲସ? ନାନୀ ବୋଲସି। ତମେ? ଏ, ମୁଇଁ ଫେର ବୋଲସି। ହେଟା ତ ମୋର ମା ଗୋ। ତମର ମା? ହେଟା ହଉଛେ, ସେ ଯଶୋଦା ହଉଛେ ମୋର ମା। ଓ, ତୋର ମାଉସୀ ଗୋକା ହେଲା। କେନ୍ତା ହେଉଛେ କି ବନେ ଚଢ଼ି ଯାଇଛେ କେଁ? ଆଗ ମାଉସୀ। ନାଇଁ ହେଲା ରେ ବୁଆ, ନା ତ ଦେଖିନି ବୁଆ। ଶୁଣ ତ। ହଏ। ମାଇଁ ଘର ଅଛନ୍ କାଁ ଘରେ? ତମର ମାଇଁ ଘରେ? ହାୟ। ମୋର ଦଦା ତ ନାଇନ, ମୋର ବହୁ ଅଛନ୍। କିଏ କହେଲା? ମୋର ମାମୁଁ ସବୁବେଲେ ଥିସନ୍ ନ। ଓ। ବୁଢ଼ା ନାଇନ ବୋଲେ ବତରା କଣ? ମାମୁଁ! ଏ, ବୁଢ଼ା ହୁଙ୍କାରି ହଉଛେ ନା ଦେଖବା। ନାଇଁ ଥାଇ। ଆଚ୍ଛା। ଆଗେ ଯାଅ, ମୋର ମଶା ପଳେଇଛନ୍ ବୋଲବାର କହିଦେବେ, ଯାଅ। ସତେ? ହଁ। ଜେନା ଲୋ ବହୁ। ଜେନା ଲୋ ବହୁ। ଓ କଲିଲା। ସେ ମଉସା ପୁଅ ଆଇଛନ୍। କେନ୍ ତୁମର ମଉସା ପୁଅ ଲୋ? ସେ କଲାରେ ନୁହେଁ ସେ, ମୁଇଁ ତ ନାଇଁ ଗଲେଇ। ମୋର ବେଟା। ହଁ, ହଁ। କାଁ ବୋଇଲେ ଜାଣିଛ? କାଁ ବୋଇଲେ ଲୋ? ନନ୍ଦ ଯଶୋଦାଙ୍କର ପୁଅ ମୁଇଁ ବୋଲୁଛନ୍। ହେ ପୁଅ, ଏତେ ରାତି କାଁ କରି ଆଇବେ ସେ ପିଲା? ସେ ଲଲିତା ବିଶାଖା ଯେନ୍ ନାଇଁ କାଁ? ହଏ ଲୋ। ଇ ପିଲା ତ କେଭେ ମାନେ ନାଇଁ। ଇଟା କାଁ ମିଟିଂ ରେ? ଦହି ଚୁରେଇ ଯାଉଛେ। ଦହି ମହି ଲରସ କାଁ କାଁ ସେ ସବଣି ଫମଫଣି ଯେ ଖାଇ ଦେଇଛେ, ତାର ବୁଆ ଖେଦଲା ଯେନ୍ତା ପଲେଇ ଆଇଛେ। ମତେ ବିଶ୍ୱାସ ନାଇଁ ଲାଗବାର୍ ଲୋ। ଏଇ ନିଶା ରାତି, ଏ ଅଧା ରାତି ପରର ଘରକେ ସେ ଜଗତର କର୍ତ୍ତା, ସେ ଶ୍ରୀ କୃଷ୍ଣ ଭଗବାନ କାଁ କରି ଆଇବେ ପିଲା ଆମ ଘରକେ? ଆଗୋ, ହଁ। ଯେ ତମକୁ କେନ୍ତା କଲେ ବିଶ୍ୱାସ ଲାଗବା? ନାଇଁ, ତମ ନନୀକେ କହି, ତମକୁ ନାଇଁ କହେବା। କେନ୍ତା କଲେ ବିଶ୍ୱାସ ଲାଗବା ତମକୁ? ବଲି ଗଲା କେରେ? କିଛି ଜାନି। ହେନ୍ତା। କେନ୍ତା କଲେ ବିଶ୍ୱାସ ଲାଗବା? କାଁ କରି ନି ଜାଗ ଦେଇ, ଚିପି କରି ମୁରକୁଟି ଦେମି। ମୋରଟା ଭାଲ୍ ନାଇଁ ସେ ମୋରଟା, କାର୍ ଜାନା ଯାଉଛି। ମୁରକୁଟି ଦେମି ବୋଲଛେ ରେ ଶଙ୍କର। ପିଲା। କୁକୁର ଯେନ୍ତା ତମେ ମୁରକୁଟି ଜାଣା। ହଁ, ତାଇ ମୁରକୁଟି ଦିଅ, ଛାଡ଼ି ଦିଅ, ମୁରକୁଟି ଦିଅ, ଛାଡ଼ି ଦିଅ। ହଁ। ଫେର୍ ଯେନ୍ତା। ଆଗା ବାବୁ। ହେଲେ ତୋରଟା ନାଇଁ ମୁରକୁଟି କରବୁ ରେ, ତୋର ପାଖରଟା। ଏ ବୁଆ। ହଁ। କଥାଟେ ଶୁଣ। କହ। ଆମକୁ ଫେର୍ ବି ଅବିଶ୍ୱାସ ଲାଗୁଛେ। ଆମକୁ? ହଏ। କେନ୍ତା କଲେ କିରି ବିଶ୍ୱାସ କରବ? କେନ୍ତା କଲେ? ବିଶ୍ୱାସ ଲାଗବା। ଆଗୋ କୃଷ୍ଣ ବୋଲି କର ପରତେ। ମତେ କୃଷ୍ଣ ବୋଲି କର ପରତେ। ହେ ରାଧା ମାଇ ସତେ ଗୋ, ମାଇ ସତେ ଗୋ, ମାଇ ସତେ। କୃଷ୍ଣ ବୋଲି କର ପରତେ। ହେ କୃଷ୍ଣ ବୋଲି କର ପରତେ, ରାଧା ମାଇ ସତେ ଗୋ ମାଇ ସତେ। କୃଷ୍ଣ ବୋଲି କର ପରତେ, କୃଷ୍ଣ ବୋଲି କର ପରତେ, ରାଧା ମାଇ ସତେ ଗୋ ମାଇ ସତେ। ଆଗୋ ମାଇ। ଆଗୋ ବାବୁ। ଏ ବାବୁରେ, ଆଗୋ ଦେବକୀ ମାତା ମୋହର, ବସୁଦେବ ପିତା ମୋର, ବସୁଦେବ ପିତା ମୋର। ନନ୍ଦରାଜା ପିତା ମୋର, ଯଶୋଦା ମାତା ମୋହର, ଯଶୋଦା ମାତା ମୋହର। ଏ ଗୋପପୁରେ ଘର ଜାନ ସତେ, ଏ ଗୋପପୁରେ ଘର ଜାନ ସତେ, ମାଇ ମତେ ଗୋ ମାଇ ମତେ। କୃଷ୍ଣ ବୋଲି କର ପରତେ, କୃଷ୍ଣ କଲି କରାଜା ପରତେ, ରାଧା ମାଇ ସତେ ଗୋ ମାଇ ସତେ। ଆଗୋ କୃଷ୍ଣ ବୋଲିବେ ବିଚାର, ମନେ ତୋର ହେତୁ କର, ମନେ ତୋର ସୋର କର। ହେ କୃଷ୍ଣ ବୋଲିବେ ବିଚାର, ମନେ ତୋର ହେତୁ କର, ମନେ ତୋର ସୋର କର। ଏ ଗାଗର୍ଭ ମୁନି ନାମ ଦେଲେ ମତେ, ଏ ଗାଗର୍ଭ ମୁନି ନାମ ଦେଲେ ମତେ, ରାଧା ମାଇ ସତେ ଗୋ ମାଇ ସତେ। ନାଭିରେ ବିଶ୍ୱାସ କଲେ କାଁ, ଟିକେ ପଚାରି ଦେଖ। ଆଗୋ, ଆଗୋ ସଜନୀ, ଯେ ତମକୁ ହେଲା କି ନି? ଆଁ? ଯେ ତମକୁ ହେଲା ହେଲା ଏନ୍ତା ଲାଗଲା କି ନି? ଆମକେ ନାଇଁ ହେବା। ଇଲା। ଓ। ନାଇଁ ହେବା ତାର ବୁଝଛ। ନାଇଁ ହେବା। ବନି ଲୋ, ଏତେ ନିଶା ରାତି ପରର ଘରକେ କାହିଁ ଆଇବେ ବୋଲଛେ ଲୋ? ମତେ ବିଶ୍ୱାସ ନାଇଁ ଲାଗବା। ସତେ ସେ ପିଲା ଆଇଛନ୍, ପିଲା ଆମେ କଥାଟେ ପଚରାମା ନାଇଁ କେ? ବାବୁ ଗୋ। ହଁ, ହଁ, ହଁ। କାହୁଁ ଆସିବେ ବା ଦୁଃଖରେ ଆସିବେ, ଦୁଃଖୀ ଧନ ବନମାଳୀ ରେ। ସେ ବା ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ନାହିଁ, ଯିବେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ନାହିଁ, ଯିବେ ନ ମତେ ସେ ଭୁଲି। ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମ ଥିବାର ଧୋଇଲା ପାଦ, ତୁମ ଥିବାର ଧୋଇଲା ପାଦ। ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏ ସମ୍ପଦ। ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏ ସମ୍ପଦ। ବୁଝାଇ କହ ମା ଯଶୋଦା ଛୁଆ ବିପିନର ଏ ଅର୍ଦ୍ଦଲି। ବୁଝାଇ କହ ମା ଯଶୋଦା ଛୁଆ ବିପିନର ଏ ଅର୍ଦ୍ଦଲି। ତ୍ରେତା ଯୁଗରୁ ଭେଟ ନାହିଁ, ଯିବେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ନାହିଁ, ଯିବେ ନ ମତେ ସେ ଭୁଲି। ମା ବେ, ମାଇଁ ଘରେ କାଁ କାଣା ପଚରେଇଛନ୍ ସୋର ପାଇଲୁ ନା? କାଣା ପିଲା? ଯେନ୍ ପାଦ ଲାଗି ବାବୁରେ କହୁଥିଲେ ଆମର ସଜନୀ। ହଁ। ବାବୁରେ ସେ ପାଦର କଥା ଏଟା ପଚରେଇଛନ୍। ଠିକ ଅଛି। କାହୁଁ ଆସିବେ ମୋର ଦୁଃଖ ନା ଆସିବେ ଦୁଃଖୀ ଧନ ବନମାଳୀ। ଯେଉଁ ପାଦ ଶିବ ବ୍ରହ୍ମା ନ ପାଇଲେ, ସେ ପୋଛି ଧୋଇଲା ତୋର ପାଦ। ବେଶ, ବେଶ। ବାବୁରେ, ତେଣୁକରି ତ୍ରେତୟା ଯୁଗରେ ଆମର ଭେଟ ନାଇଁ ନ। ହଁ। ଯେ ନାଭିକ ସେ କୈବର୍ତ୍ତଟା କିଏ? ଆଜି ବର୍ଷା ହେଲେ ବି ଭେଟ ହେମା। ଏଁ? ବର୍ଷା ହଉଥିଲେ ବି ଭେଟ ହେମା ପିଲା। ହେନ୍ତା କେ? ହଁ। ଏ ମତେ କରିଦେ ସୁଗୁ ପାଗୁଲା। ହେ ମତେ କରିଦେ ସୁଗୁ ପାଗୁଲା ରେ ଗୋପର। ନବ ଛଏଲା ରେ ଗୋପର। ସୁନ୍ଦିରି ଲେଲା। ହେ ମତେ କରିଦେ ସୁଗୁ ପାଗୁଲା। ହେ ମତେ କରିଦେ ସୁଗୁ ପାଗୁଲା ରେ ଗୋପର। ନବ ଛଏଲା ରେ ଗୋପର। ସୁନ୍ଦିରି ଲେଲା। ସଖା, କେତେ ଅମାଇସିଆଟେ କରିଛନ୍ ମାଇଁ ଘରେ ଆମକୁ। କେତେ ପରିଚୟ ଦେଲା ବେଲେ କେବେ ବିଶ୍ୱାସ ନାଇଁ କରି ପାରବାର୍। ପୁରା ବିଶ୍ୱାସ ଆମକୁ ପାରେ ଢୁକନି। ବାବେ, କେନା ହେଇଛେ ଜାନି କେ? ଆଗୋ ଏଇଟା ଅଯୋଧ୍ୟା କାଣ୍ଡର କଥା, ବୁଝାଇବି ରସଲତା ଗୋ, ବୁଝାଉଛେ ରସଲତା। ଏ ଅଯୋଧ୍ୟା କାଣ୍ଡର କଥା, ବୁଝାଉଛେ ରସଲତା ଗୋ, ବୁଝାଉଛେ ରସଲତା। କେତେ କରୁଥିସ ମରା ମରା, କେତେ କରି ଦାସ ଗୁଲ ଗୁଲା ରେ ଗୋପାଳ, ନବ ଛଏଲା ରେ ଗୋପାଳ, ସିନ୍ଦିରି ଲାଲା। ସଖା ହୋ, ଯେତେବେଳେ ବାବରେ ବଳିରାଜା ଦିନେ ଦାନ ପୁଣ୍ୟ କରୁଥିଲା, ଦାନ ଦେଇ ଦେଇକିରି ବାବରେ ଦିନେ ବଳିରାଜା ଗର୍ବ କରିଦେଲା। ଏ ବତା, ତାର ଗର୍ବ ନାଇଁ କହନ। ମାଉ ଯେତେବେଳେ କି ମୁଇଁ ଇ ପ୍ରଜାମାନଙ୍କୁ ପାଳି ପୋଷିକି ରଖିଛେ ବୋଲିକିରି, ହଁ। ବାବରେ ସେ ବଳିରାଜା ଯେତେବେଳେ ଗର୍ବ କରିଦେଲା, ଆଚ୍ଛା। ଭଗବାନ ସହି ନାଇଁ ପାରସନ୍ ବାବରେ। ହଁ ପିଲା। ଗର୍ବ କଲା ଜିନିଷଟା ସହି ନାଇଁ ପାରନ୍। ହଁ, ହଁ। ତେଣୁ କରି ଗର୍ବ ଗଞ୍ଜନ ନର ହରି, ଗର୍ବ ନ ସହନ୍ତି କାହାରି। ବାସ୍, ବାସ୍। ଯେତେବେଳେ ବାବରେ ସେହି ବଳିରାଜା ଗର୍ବ କରି ଦେଇଛେ, ହଁ, ହଁ। ଭଗବାନ ବାବରେ ସେ ଦୁଷ୍ଟ ନାଶି ସଂସାର ପାଳବାର ଲାଗି ବାସ୍। ବାମନ ଅବତାର ନେଇଗଲେ ବା। ବାମନ ବୋଇଲେ କାଣା ପିଲା? ବାମନ ବୋଇଲେ କାଣା ଜାଣିଛୁ? କାଣା ବୋ? ବାବରେ, ବାମନ ଅବତାର ଅର୍ଥ ଛୋଟ ସନ୍ତାନ ହେଇକିରି। ଓ, ଛୋଟିଆ ଛୁଆ ଦେବ। ବଟୁ ବ୍ରାହ୍ମଣ ଅବତାର ନେଇଗଲେ। ବାସ୍, ବାସ୍। ତେଣୁକରି କାହାର ରସରୁ ନେଲେ? କାହାର? ଦେଖ କଶ୍ୟପ ବ୍ରାହ୍ମଣ ଜଣ, ହେଇଟା ଅଦିତି ଗର୍ଭରୁ। ବାବରେ, ଆରେ କଶ୍ୟପ ବ୍ରାହ୍ମଣ ଜାଣ ଅଦିତି ଗର୍ଭରୁ। ଆର୍ ଜନମ ହୋଇଲେ ପ୍ରଭୁ ଆଦି ମହାମେରୁ। ଜନମ ହୋଇଲେ ପ୍ରଭୁ ଆଦି ମହାମେରୁ। କଶ୍ୟପ ବ୍ରହ୍ମା ଅଦିତି ଗର୍ଭରୁ ଜନ୍ମ ଲାଭ କରିବା ପରେ ଜନ୍ମ ହେବା ମାତ୍ର 3 ଦିନ ହଉଥାଏ, ଯାଇକିରି ବଳି ଦ୍ୱାରେ ପ୍ରବେଶ ହେଇଗଲେ। ଦାନ ମାଗୁଛନ୍ ଯାଇକିରି ବଳି ରାଜା। ବଳି ରାଜା ଦେଖିକିରି ହସି ଦଉଛି। ହଁ ପିଲା। ଖର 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 ହସି ଦଉଛି। ବାସ୍, ବାସ୍। ବାବରେ, ବଳି ଦେବାର ସମୟ ତ ସରିଗଲା ନା। ହଁ। ତୁଇ କେନ୍ ଦାନ ନେବାର ଲାଗି ଆସିଛୁ ବାବୁ? ଯେତେବେଳେ କି ହସି ଦଉଛନ୍, ଅଟ୍ଟହାସ୍ୟ କରୁଛନ୍, ବାସ୍। ତେଣୁକରି ବାବରେ ସେ ସମୟରେ ମାନେ ସେ ବାମନ ଭଗବାନଙ୍କର ଉଚ୍ଚତାକେ ଦେଖିଲା। ହଁ। ବାବରେ, ଆଜ୍ଞା ବାମନ କୁଳ ଜାଣ। ଏ ଦେଖ ସେ ପ୍ରଭୁ ବାମନ। ଦେଖିନ ଯେ ହସି ଦେଲା ସେ ବଳି ରାଜା। ଖଡ଼ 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 ହସି ଦଉଛେ, ଅଟ୍ଟହାସ୍ୟ କରି ଦଉଛେ, 52 ଅଙ୍ଗୁଳ ଶରୀର ତାଙ୍କର। ତେଣୁକରି ବାବୁ, ସେଇ ସମୟରେ ବଳି ରାଜା କହୁଛେ, ହେ ଗେଡୁ ବ୍ରାହ୍ମଣ ବା ବଟ ବ୍ରାହ୍ମଣ, ତମେ କାଁ ଦାନ ନେବା ଲାଗି ଆସିଛ? ଦାନ ନେବାର ତ ସମୟ ସରି ଯାଇଛେ। ତେଣୁକରି ସେ କାଁ କହିଲେ ବାବୁ ଜାଣିଛ? ସତ୍ୟ କର, ସତ୍ୟ ସତ୍ୟ ତ୍ରିବାର ସତ୍ୟ କରବ ବୋଇଲେ ମାଗମି ବୋଇଲେ। ଯେତେବେଳେ ସତ୍ୟ ସତ୍ୟ ତ୍ରିବାର ସତ୍ୟ କରି ଦେଇଛନ୍ ବଳି ରାଜା, ଉପର ହସ୍ତରେ ଶଙ୍ଖରେ ଜଳ ଭରି ଶପଥ କରୁଛନ୍, ଆର୍ ତଳ ହସ୍ତରେ ଭଗବାନ ଶପଥକେ ଗ୍ରହଣ କରୁଛନ୍। ସଖା, ତେଣୁକରି କାଣା ହେଲା? ହେ ବଳି ରାଜା, ମୁଇଁ ତମକୁ କିଛି ଧନ ସମ୍ପତ୍ତି ନାଇଁ ମାଗବାର। ବାବରେ, ହେଲେ ମୋର ଏ ପାଦକେ ଦେଖୁଛ? ମୋର ପାଦକେ ଦେଖିକିରି ତିନି ପାଦ ଭୂମି ଦାନ ଦିଅ ବୋଇଲେ। ବାସ୍, ବାସ୍। ତିନି ପାଦ ଭୂମି ଦାନ ଯେତେବେଳେ ଦିଅ ବୋଇଲେ, ବଳି ରାଜା ଟିକେ ହସି ଦଉଛି। ବାବେ, ତୋର ଶରୀର ଯଦି 52 ଅଙ୍ଗୁଳ ଅଛେ, ତୋର ପାଦ କେତେ ତୋର ପାଦ କେତେ ଟିକେ ହେଇଥିବା ରେ ବାବୁ? କେତେ ଟିକେ ହେଇଥିବା? ଏଡ଼କି ଟିକେ ହେଇଥିବା। ଇ ତିନ୍ ପାଦ ଭୂମି ଯେନ୍ ନେବୁ, ଇଟା କେନ୍ ଜାଗାରେ ଲାଗବା ରେ ବାବୁ? ଇ ତିନ୍ ଆଙ୍ଗୁଲ ବି ନାଇଁ ହୁଏ। ନାଇଁ ହୁଏ। ଯଦି କହିଥିତେ ମାଲପଡ଼ାର ତମର ବାହାଲ ଜମି ପଡ଼ିଛେ। ଏ ବୁଆ, ନାଇଁ କହନ। ଏକର ଏକର ପଡ଼ିଛେ। ବାହାଲ ଜମି ଯେତେ ସବୁ ଏଟା ମରତା। ଏଁ? ତେଣୁକରି ସଖା, ହଁ। ଭଗବାନ ଯେତେବେଳକେ ବାବୁରେ ତାର ଗର୍ବ ସହି ନାଇଁ ପାରିଲେ, ହଁ। କାଁ କଲେ ବାବୁ ଜାନିଛୁ? କାଁ କଲେ? ତାଙ୍କର ବାମ ପାଦ, ଏ ତାଙ୍କର ବାମ ପାଦ ବଢ଼ାଇଲେ ଜଗତ ଈଶ୍ୱର। ବାବୁରେ ବାମ ପାଦେ ପୁରୀ ଗଲା, ଏ ଦେଖ ସାରା ମୟପୁର। ବାବୁରେ ଡାହାଣ ପାଦ ବଢ଼ାନ୍ତେ, ଏ ପୁରିଲା ସ୍ୱର୍ଗପୁର। ଏ ଦକ୍ଷିଣ ଦେ ବଳି ରାଜା ହୋଇଲା କାତର। ସଖା, ଯେତେବେଳେ ବାବରେ ଭଗବାନ ତାଙ୍କର ବାମ ଏବଂ ଡାହାଣ ପାଦକୁ ବିସ୍ତାର କରିଦେଲେ, ସ୍ୱର୍ଗ ମର୍ତ୍ତ୍ୟପୁର ପୁରିଗଲା। ତେଣୁକରି ବାବୁରେ ଚିନ୍ତାରେ ପଡ଼ିଗଲା ବଳି ରାଜା। ସେହି ସମୟରେ କହୁଛନ୍, ଆରେ ବଳି ରାଜା, ତୁଇ ମତେ ଜମି ଭୂମି ଦାନ ଦଉଥିଲୁ, ଏକର ଏକର ଲେଖି ଦେସୁ, ହେଲେ ତୋର ଜମି କାହିଁ ଗଲା, ତୋର ଭୂମି କାହିଁ ଗଲା ଦେଖା। ଆଗୋ, ତମର ସେ ଜମିନ କାହିଁ ଗଲା ରେ ମା? ହେଲେ ବାବୁରେ ବଳି ରାଜା କହୁଛନ୍, ତୋର ପାଦ କାହିଁ ଗଲା ଦେଖା। ସଖା ହୋ, ସେଇ ସମୟରେ ଭଗବାନ କାଁ କଲେ? ଇ ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ହୋ ଏକ ଚରଣ। ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ହୋ ଏକ ଚରଣ। ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ବାବୁରେ ନ ପାଇ ବ୍ରହ୍ମାଙ୍କର ଝୁରିଲା ମଥା। ରସଲତା ଗୋ, ରସଲତା ରେ ଭାନୁର ସୁତା। ବାବରେ, ଯେତେବେଳେ କି ବାବୁ ତାଙ୍କର ନାଭି କମଳରେ ଭିତରେ ବାବୁ ଗୋଟେ ପାଦ ବାହାର କଲେ, ସେହି ପାଦକେ ବାବରେ ବ୍ରହ୍ମା ଧୋଇମି ବୋଲିକିରି, ପାଇମି ବୋଲିକିରି, ଯଦି ପାଇଯାଏତି ବୋଲେ ମୋର ଜୀବନଟା ସତର୍କ ହେଇଯାଏତା ବୋଇଛେ। କାଁ କରିଛନ୍ ବାବରେ, ସେହି ନାଭିରୁ ଯେନ୍ ପାଦ କାଢ଼ିଲେ, ସେଇ ପାଦରେ ବଳି ରାଜାକେ ପାତାଳରେ ଚାପିଦେଲେ, ଯାଇକିରି ନିଜା ବିଷ୍ଣୁ ଆରାମରେ ଶୟନ କରିଛନ୍। ଅନନ୍ତ ଶୟନ କରିଛନ୍। ଆଗୋ ଅନନ୍ତ ଶଯ୍ୟାରେ ମଥିଲି ଶୋଇ, କୂର୍ମ ରୂପ ଧରି ଗୋ ଆସିଲେ ବିହି। ଏ ବାବରେ, କାଣା ହେଇଛେ? ଅନନ୍ତ ଶଯ୍ୟା କହନ୍ତେ ହେଲା ସର୍ପର ଲାଞ୍ଜକେ ଗୁଡ଼େ ଗୁଡ଼େ କରି ବାବୁ ଏନ୍ତା ଛାତେ ଟେଙ୍ଗ କରିଛନ୍, ଆର୍ ନିଜା ବିଷ୍ଣୁ ବିଶ୍ରାମ କରିଛନ୍। ଅଚିନ୍ତା ମହାପୁରୁଷ ହେଇଛନ୍। ବାକି ପିସ୍ଟା ଯେନ୍ ଲାଞ୍ଜ ପିସ୍ଟା ବୋଲିକି ଥାଏ, ଲାଞ୍ଜଟା ବାବୁରେ ଯାଇକିରି ସାଗର ଜଳରେ ମିଶିକି ରହିଛେ। ହେଁ? ବାବୁରେ, ତେଣୁକରି ବ୍ରହ୍ମା ଚିନ୍ତା କଲେ, କୂର୍ମ କହନ୍ତେ ହେଲା ବାବୁରେ କଇଁଛ, କଇଁଛ ଅବତାରକେ ଧଇଲେ, ଆର୍ ଯାଇକିରି ସେ ସାଗର ଜଳରେ ପକେଇ ହେଇଛି। ହେଲେ କାଣା ଭାବୁଛେ ଆ? ସେ ଲାଞ୍ଜ ବାଟ ଦେଇ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ହୋ ପଡ଼େ ସାଗରେ। ଲାଞ୍ଜ ବାଟ ଦେଇ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ହୋ ପଡ଼େ ସାଗରେ। ସହସ୍ରେକ ବାର ଏମନ୍ତ କରଇ, ସହସ୍ରେକ ବାର ଏମନ୍ତ କରଇ ହୋ ଏମନ୍ତ କରଇ। ବାବୁରେ ସେଠାରେ ଜାଣିଲେ ଜଗତ କର୍ତ୍ତା। ବାବୁରେ ସେଠାରେ ଜାଣିଲେ ହୋ ଜଗତ କର୍ତ୍ତା। ରସଲତା ଗୋ, ରସଲତା ରେ ରସଲତା। ସଖା ହୋ, ସେହି ଲାଞ୍ଜ ବାଟ ଦେଇକି ଯେତେବେଳେ ଚଢି ଯାଉଛନ୍ ଭଗବାନଙ୍କର ପାଦ ପାଇବାର ଲାଗି, ସେ କଚ୍ଛପ ବାବା ବ୍ରହ୍ମା, ମା ବୋଲେ ସେ କୁତୁ କୁତୁ ନାଇଁ ଲାଗେ? ଏ, ମତେ ତ ହେନ୍ତା କୁତୁ କୁତୁ ଲାଗ୍ସି। ଯେତେବେଳେ ଲାଞ୍ଜ ବାଟେ ଚଢି ଯାଉଛନ୍, ସେଇ ଲାଞ୍ଜକେ ହଲେଇ ଦେଲେ ଫେର ସାଗର ଜଳରେ ପଡି ଯାଉଛନ୍, ଫେର ଚଢି ଯାଉଛନ୍, ଫେର ପଡି ଯାଉଛନ୍, ସହସ୍ରେକ ବାର ଚଢିଲେ। ସହସ୍ରେ ବାର। ଫେର ଖସି ପଡୁଛନ୍। ସେ ଜାଗାରେ କରି ଭଗବାନ ଜାନି ପାରିଲେ, ଓହୋ ହୋ, ମୋର ଲାଗି ତୁଇ ଏତେ ପରିଶ୍ରମ କରିଛୁ, ଯା, ଇ ଜନ୍ମରେ ନାଇଁ, ଆର ଜନ୍ମରେ ମୋର ପାଦ ହିଁ ତୁଇ ପାଇ ପାରବୁ। ତେଣୁକରି ବାବରେ, ଇ କଚ୍ଛପକୁ ଦେଖି ଏହା କହିଲେ, ତ୍ରେତାରେ ନାଭି କରେ ହେବୁ ବୋଇଲେ। କଚ୍ଛପକୁ ଦେଖି ଗୋ ଏହା କହିଲେ, ତ୍ରେତାରେ ନାଭି କରେ ହେବୁ ବୋଇଲେ। ତେଣୁ ସେ କଚ୍ଛପ ହୋଇଲା ନାଭି କହ। ତେଣୁ ସେ କଚ୍ଛପ ହୋଇଲା ନାଭି କହ, ହୋଇଲା ନାଭି କହ। ବାବୁରେ ମୋର ପାଦ ଧୋଇଲା ମନ ରଖିଥା। ଏଇଟା ଲେଖିଛନ ବିପିନ ଅଜାଗିର ବେଟା। ରସଲତା ଗୋ, ରସଲତା ରେ, ରସଲତା। ସଖା ହୋ, ତେଣୁକରି ବାବୁ, ଯେନ୍ଟା କି ଆମର ନାଇଁ, ସେହି କଚ୍ଛପ ହେଲେ ବ୍ରହ୍ମା, ସେ ହିଁ ଭଗବାନଙ୍କର ପାଦକେ ମନ ପୁଆକରି ଧୋଇଲେ ଯେ, ଧୋଇଲେ ଯେ, ରାତି ରାତିକେ ଧୋଇଛେ। ହେଲା କି ନାଇଁ ବା? ହେଲା ସେ ବଛା କହିଦେଲି।